ሰላመትነ ከበቶ ትረይ ምቅሩብ እንዴ ገብአኩም ዲብ ታብዖት በርናምጃት ተለቪዝዮን ኤሪትርያ ለህሌኩም ሓይሳም ወሓይሳት መተቅበለት ናይ እላ ሰዓት አክባር እግል ቀድሙኩም ቱ። ሰልፍ ለዐበይ ርእስ ለአክባር እቡ እግል ነአስተብዴ። ዲብ አቅሊም ዐንሰበ ተዓድል አራዲ ልትከደም እግሉ ክም ሀለ ሸረሐ። ሳልሳይ ሙእተመር ማሕበር ደሐን ጽርግያ ኤሪትርያ ሰርገላ። መድረሰት ፈንየት ዊና ደረሳሀ አድሐረት። ዲብ አዲስ አበባ ኢትዮጵያ ህጁም ቅንብለት ክምሰል ገብአ ሸረሐ። ዲብ ኮንጎ ኢቦላ ሐን መራቀበት ክምሰል አተ ተአመረ። ዲብ ሱርያ ለገብአ ህጁም ጋዛት ስሙም ለትፈብረካቱ እት ትብል ሩስያ ሸኬት። ዲብ ተፋሲሉ እግል ንትዐዴ፣ ዲብ አቅሊም ዐንሰበ አርድ ሰከን ወመትከምካም ደገጊት ዲብ ሕሳብ ለአተ ተዓድል አራዲ ልትከደም እግሉ ክምሰል ሀለ መስኡል ፈሬዕ አርድ ዲብ አቅሊም አሰይድ ጎይቶም ወልደዝጊ ሸርሐ። ምስል ኤሪነ ዲበ ወደያ መቃበለት አሰይድ ጎይቶም፣ ሐቆ ሰነት 1998 ዲበ መደይን ወሽቢህ መደይን ካፈሎት አርድ ባጥር ክምሰል ዐለ፣ ዲብ ብሩር ረይም ለሀለ ደገጊት ላኪን እግል ሰከን ለገብእ አርድ ልትሀየብ ክምሰል ሀለ እንዴ ሐበረ፣ ምን ሰነት 2017 ዲብ ሽነራ ምዴርየት ከረን እግል 236 መዋጥኒን ክምሰል ተህያበ ሂን ወደሐ። ምስል መትከምካም ደገጊት ሄኒ ፍንጡር ለዐለ ደገጊት ወቀወሺ ዲብ አካን ምግበይት እንዴ ትከምከመያ ክደማት እጅትማዕየት እግል ልዳለ ዲበ ፈግረ በርናምጅ ዲብ ኩርባ በረድ ባሸሪ ወጸሐታይ ምዴርየት ሐመልማሎ ተክጢጥ ዲብ አዳለ እግሉ አካናት 212 አንሳት ላቡቶም 410 መዋጥኒን አርድ ክምሰል ተህየበው ሄነ አፍሀመ። ዲብ መዲነት ሐጋትመ ዝያድ 180 መዋጥኒን ተክጢጥ እተ ፋግረ እግሉ አካናት እንዴ ከምከመው አርድ ህዩባም ክም ሀለው እንዴ ሐበረ ሰይድ ጎይቶም፣ ዲብ ሽቢህ መዲነት ኤደን ምዴርየት ኤላባርዕድ ወከረን ምን መክጡጥ በረ ላቱ ለሸቀ አብያት እብ ውሕደት ተክጢጥ እንዴ ሰወረ አሳናዩ ብንየት ተሕትየት ገብእ ቱ ክም ሀለ ወዲብ ደረጀት ተሚም ክምሰል በጽሐ ወደሐ። ምን ሰነት 1993 እስክ ሰነት 2018 ሐድ 30,000 መዋጥኒን አርድ ክምሰል ጠልበው፣ 15,675 ምኖም ሄኒ አርድ ክምሰል ተህየበው ለተርፈው ሄኒ ልታከው ክም ሀለው እብ ተውሳክ ሸርሐ። አርድ ናይ ሕኩመት መትነፍዖቱ ላኪን እግል ሸዐብ ቱ እንዴ ቤለ አሰይድ ጎይቶም፣ ምን ቃኑን በረ ለገብእ ዝበ አርድ ምነ ዲብ መደይን ወሽብህ መደይን መታክል ገብእ ለሀላ ክምሰልቱ እንዴ ሸርሐ፣ መዋጥኒን ምን ክእነ ለመስል መዋዲት እግል ልትጀመሎ ወልትደገጎ ሄኒ እብ ተውሳክ አትፋቀደ። መሕበር ደሐን ተራፊክ ጽርግያ ኤሪትርያ፣ ደሐን ተራፊክ ጽርግያ መስኡልየት ኩሉ መዋጥን ተ እበ ትብል ስቅራት፣ ዮም 23 ዩንዮ ዲብ ቃዐት ቤት ጎማት ተጃረት ሳልሳይ ሙእተመሩ ሰርገላ። ዲባ ውዘራእ ላቡቶም ሰብ ሰልጣት ሕኩመት፣ ሰብ ሽርከት ወአንፋር መሕበር ለሐድረው እቱ ዓደት፣ ሀይአት መዋሰላት ምድር እንዴ ወከለ ከሊመት ለአስመዐ አሰይድ ፋንኤል ጸጋይ፣ አከዶት ደሐን ተራፊክ ለለዐቅብ ክደማት መዋሰላት ሻፍግ ክምሰልቱ ወሀምየቱ ዐባይ ሰበት ተ፣ ለሀይአት ዲብ ወሬሕ ሰብተምበር ሰነት 2005 ዲብ ደሐን ተራፊክ ጽርግያ ለረከዘ ናይ ሰልፍ ወዕላ ክምሰል ወዴት እንዴ ሐበረ፣ ምህም መሕበር ደሐን ተራፊክ ጽርግያ ኤሪትርያ ፈዛዐት ወፈህም ምጅተማዕ እንዴ ዐበ እግል አንቀሶት ብቆት ከዲም ክምሰልቱ ሄኒ ሸርሐ። ዲበ ሙእተመር ሀይአት መዋሰላት ምድር፣ ውዛረት ዓፍየት ወፖሊስ ኤሪትርያ ዲብ ሓለት ጽርግያ መካይን ወብቆት ለረከዘ ተቃሪር ቀደመው። እብ ደረጀት ዐለም ክል ሰነት ሐድ 1.3 ሚልዮን ዲብ አምዕል ሄኒ 3287 አርወሐት አዳም እብ ብቆት ተራፊክ ክምሰል ፈኔ፣ ምስለ 10 አግደ አስባብ ሞት ለትትረተብ እት ህሌት ሄኒ፣ ዲብ ታስዓይት ደረጀት ክምሰል ጸበጥ፣ ዲብ ማል ሄኒ ዝያድ 500 ቢልዮን ዶላር ለልትወገም ከሳር ክምሰል ጀሬ ዲበ ተቃሪር ተሐበረ። መሕበር ደሐን ተራፊክ ጽርግያ ኤሪትርያ እትሊ ሳልሳይ ዓም ሙእተመሩ አርበዕ ሰነት ወራታቱ ለትመርሕ ጀህት መመቅረሒት እግል ልሕሬ በርናምጅ ምንመ ዐለ እግሉ፣ መሽተርከት ዲብ ሽቁል ለዐለት ጀህት እግል ተአተላሌ ሰበት ጠልበው ሕርያን ሐዲስ ኢገብአ። እት ደንጎባ ደሐን ተራፊክ ጽርግያ ኩሉ ለትከስስ ሰበት ተ፣ መዋጥኒን ቃኑን ተራፊክ እግል ለሐሽሞ፣ እተ ክምሰሉመ ሰዋጌን ዓፍየት መካይኖም እግል ልታብዖ ወህማሌ እግል ልሸንኮ ፊነ ቀደመት። መሕበር ተራፊክ ጽርግያ ዲብ ሰነት 2008 ለተአሰሰ ሑር መሕበር እት ገብእ፣ እብ ደረጀት ወጠን ብዝሓም ሰብ ሽርከት ለቡ መሕበር ቱ። እት መዲነት ናቅፋ ለህሌት መድረሰት ፈንየት ቦርዲን ዊና፣ ክልኤ ሰነት ፍዕል ወነዘር ተአደርሶም ለዐለት 44 አንሳት ለቡቶም 151 ደረሳይ እብ ሸሃደት አድሐረት። ዲብ ዓደትላ መድሐራት ሙዲርላ መድረሰት አሰይድ ቃልአብ ዘርኡ ዲብ አስመዐ ከሊመት፣ ለደሐረው 20 አስነዮት መካይን፣ 16 አሽቃል ሐጺን፣ 21 ነጃረት፣ 18 ብና፣ 17 ጸሬብ ሐጺን፣ 21 ከረበት፣ 21 ተየኖት ወ17 ተክጢጥ እቡ ክምሰል ደርሰው ሐበረ። ደረሰ ካስባሙ ለህለው አምር መበገሲ ክምሰልቱ እንደ ፈህመው፣ ምህነቶም እግል ለዓቡ እምበል ሕላለ እግል ልክደሞ እንደ አትፋቀደ አሰይድ ቀላብ፣ ለአድረሰዎም ሸዕቦም ወሕኩመቶም እብ ሸቅል ስቡል ፈኮም እግል ልፍደዎም ዲብ ሰርገል በርናምጃት ዐማር ወጠን ዶሮም እግል ልአግዶ ህይነ አትፋቀደ። ዲብ መደት ግድለ ስላሕ ዲብ ሰነት 1985 ክድመት ለአንበተት መድረሰት ፈንየት ዊና፣ እስክ እላ 730 አንሳት ለብቶም 2905 ደረሳይ እብ ሸሃደት እድሕርት ህሌት። መሕበር ምስኩናም ሐርብ ምሔርበት ኤሪትርያ ፈርዕ አቅሊም ግብለት ምን 12 ምዴርየት ለመጽአያ 75 አንሳት አንፋሩ ዝያድ 1.1 ሚልዮን ናቅፈ ረቤሕ ለኢዳፍዐ ምነ ሰልፈት ሀባ። ለተሄበት ሰልፈት ዲብ ወራታት ተጃረት ወሐርስ ለአተንከበት መናበረት ምሔርብያት ምስኩናት ሐርብ አንሳት እግል ተአጥፌሕ ለአመመ ክምሰልቱ ወክል ምነን ህኔ 12,500 ናቅፈ ክምሰል ተሄበት አትአመረ። እተ ዓዳት ለሰለሞት መስኡል ፈሬዕ መሕበር ዲብ አቅሊም ግብለት አሰይድ ተስፈ-ልደት መንግስቱ ዲብ አስመዐ ከሊመት፣ ሓለት አንሳት ምስኩናት ሐርብ እንዴ ደረሰት ዲባ ሐረያሁ ወእግል አድመዐት ለቀድራ ወራት እንዴ ፈረገየ መናበረተን ለጠፍሐ በእርደት እግል አጥፍሖት መሕበር እብ ገበይ ሰልፈት ጅህድ ወደ ክም ሀለ አትአመረ። ምሔርበት ምስኩናም ሐርብ መናበረቶም እግል አጥፍሖ ገብእ ለሀለ ጅህድ እግል ልትዐወት ለረክበያሁ በክት እብ ዋጅብ እግል ልትናፈዕ እቡ እንዴ አትፋቀደ መዓወነት መሕበር ክምሰል ኢትትፈንቴነ አከደ። እተ መናሰበት መቅደረተን እግል ልሽቀያ እቱ ለቀድረ ናይ ተጃረት ወራታት ሐርስ፣ እተ ክምሰልሁመ እዳረት ሰልፈት ወማል እቱ እግል ልግበእ ለቡቱ መደጋግ ለከስስ መሓደረት እብ ሰብ መቅደረት እቅትሳድ ተህየበ። እት ሙዴርየት ናቅፋ ስካን እዳረት ደዋይሕ ባያን፣ ማሬት፣ በቅላ፣ እንድላል ወላባ ዲብ ደገጊተን ለልአቴ 135 ኪሎ ሜትር ለሪማ ገበይ ረድምየት እብ ኬዋ ለአሰኑ ዐለው። ለሐምሳይ ወሬሕ ዋድየት ለህሌት ኬዋ ምን እዳረት ደዋይሕ በያን እንዴ ትበገሰት፣ እብ መዲነት ናቅፋ እንዴ ሐልፈት ዲብ ማሬት፣ በቅለ፣ እንድላል ወላባ ለትባጽሕ ተ። ሙዲር ለምዴርየት አሰይድ ያዕቆብ እድሪስ ወመስኡል ክደማት እጅትማዕየት አሰይድ ተስፋይ እዮብ እተ ሀበወ ሐብሬ፣ ዲብ ለትፈናተ አድዋራት ለምዴርየት ዲብ ሽቅየት አክረት ወአሸርዐት እተ ክምሰልሁመ አስነዮት አግቡይ ለረከዘ ወራታት ልሰርገል ክምሰል ጸንሐ እንዴ ሐበረው፣ ለዘም መትነዛም መዓያ ትሩድ ልሰርገል ለሀላ ሸቅል አፍይሖት ወአጥፍሖት አግቡይ ጨቢብ አትሐጭሮት መለወሊት ለበዝሐቱ ክጡጥ ክምሰል ከምክም ሸርሐው። መሽተርከት እተ ሀበዎ ረአይ ስርጉሎ ለህለው ወራታት መሕገዝ መዋሰላት እግል ለቅለል ክምሰልቱ እንዴ ሐበረው፣ ለገበይ እብ አላት ኬዋ ዓዲ እግል ትስኔ ሰበት ኢትቀድር ለትከስሰ ጀህት መትሐሳር እግል ተሀበ ጠልበው። ህቶም እብ ተውሳክ ምን ናቅፈ ዲብ ምዴርየት አዶብሐ ለተአቴ 72 ኪሎ ሜትር ለሪማ ገበይ እብ መዓወነት ስካን ክልኢተን ለምዴርየት ክምሰል አስነው ሐበረው። እብ ጀህት ብዕደት ሸባባት እዳረት ደዋይሕ እምበቂቶ ምዴርየት ጋላ ነፍዔ እበ ወደዎ ኬዋ፣ ምን 1500 እስክ 2000 እግል ልጽበጥ ለቀድር መስራሕ ሸቁ ዲብ ሀለው፣ 350 ሜትር ኪዩብ እበን ክምሰል ጀምዐው ወዝላም እበ ከርብ ለዐለ አብያት ክምሰል አስነው ሄኒ ሸረሐ። እምበል እሊመ ሐድ 5 ኪሎ ሜትር ገበይ ረድምየት እብ ማሽነሪ ሰኔት። ዲበ ምን ወሬሕ ማዮ ናይ እላ ሰነት ጎና ለአንበታ ሸቁል እብ ዓመት ሐድ 600 ሸባብ ክምሰል ሻረከው እቱ ተአመረ። ልክነ ዲብ እንቱ ዲብ አቅሊም ምግብ ምዴርየት አርበዕተ አስመረ እበ ሰርገላ ሸቁል ዲብ ቀበት አርበዕ ወሬሕ 5 ኪሎ ሜትር አክረት ክምሰል ሸቃ፣ 2400 ሕፍረት ሸትል ክምሰል ዳለ እግለን፣ 460 ዕጨይ ክምሰል ሸተለ ወኪል ኤሬና ሐበረ። ለኬዋ ዲብ ድዋራት ቤት ገርጊስ ክምሰልሁመ ቤት ክስታን ኪዳነ ምህረት ወሐዲቀት ሸሀዳ ለገብአቱ። ሓይሳም ወሓይሳት መተቅብለት ሐቆለ መትዐደይት ሄኒ አክባር ኻርጅ። ዲብ መዲነት አዲስ አበባ አቶብያ ዮም 23 ዩንዮ ሐዲስ ርኢስ ውዘራእ አቢ አሕመድ ለለአይድ አሴራር ሸዐብ ዲበ ተመ ተኢነት ህጁም ቅንብለት ገብአ። እበ ናይ እዴ ቅንብለት ኦሮት ነፈር ክምሰል ቀተለ ዔማታት አክባር ሸርሐያ። እምበል እሊ እበ ህጁም ለጀረ ፈጽም ምን ለውሕዶ ስስ ደረር ክቡድ ለገብአ እቶም ለብእቶም ዝያድ 150 ነፈር ክምሰል ጀርሐው ሀይአት አምን ወዓፍየት አዲስ አበባ ሕቡራም ሀለው። ውቁል ኮሚሽነር ፖሊስ መዲነት አዲስ አበባ ተሕቂቃትለ ሓድስ ወነውዕያትለ ምስሉ ዕላቃት ለቦም ጀሃት ክምሰል ሀለው አትአመረት። ርኢስ ውዘራእ አቢ አሕመድ ሐቆለ ሓድስ እተ ሀበዩ ሸሬሕ፣ ለህጁም እንዴ ሳቀ እግል ሰላም ወውሕደት አቶብያ ለአንበተ ጅህድ እብ ለትወቀለት እግል አተላልዮ ክምሰልቱ እኩድ ሀላ። ዲብ ዲሞቅራጥየት ጅምሁርየት ኮንጎ ለልኤ ለጸንሐ ሕማም ኢቦላ ዲብ ሐን መራቀበት ክምሰል አተ፣ እድንየይት መነዘመት ዓፍየት ዲብ ዮም 23 ዩንዮ ዲበ አፍገረቶ ሸሬሕ አተአመረት። ለእድንየይት መነዘመት ዲብ ሸርሐ፣ እግል ዝያድ 10 አምዕል ለገብአ ሐዲስ ዐደዮ ናይለ ሕማም ክምሰል ኢሰጀለ እንዴ ሐበረት፣ ለሓለት ለመጽእ ወሬሕ በ ህሌት ሐኮመ አተላሌት ዲሞቅራጥየት ጅምሁርየት ኮንጎ ምነ ሕማም በያን እግል ትትበየን ክምሰልቱ ሸርሐት። ግሽ ቲቦላ ዲብ ቅብለት ምውዳቅ ጸሓይ ዲሞቅራጥየት ጅምሁርየት ኮንጎ ዲባ ሀለው ሰለስ አቅሊም ክምሰል ዐለ እንዴ ሐበረት እድንየት መነዘመት ዓፍየት፣ ናይ ደንጎበ አራይለ ሕማም ዲብ ዮም 6 ዩንዮ ክምሰል ፈንተ መራዐየት ገብእ እግሉ እንዴ ዐለት ሄኒ፣ ቀደም ሰለስ አምዕል ክምሰል ወፈ እንዴ ሸርሐት፣ ግራሁ ለትረአ ሐዲስ ሕሙም ክምሰል አለቡ አፍሀመት። ሰብ መቅደረት ዓፍየት ኮንጎ ወሰብ መቅደረት ዳፍዖት ግሸት ለሕማም፣ ኩሎም ምስል እበ ሕማም ለትጸበጠው ለቀርበው መታብዐት ትርድት እንዴ ወደው፣ ለሕማም ዲብ ሐጭረ ወክድ ዲብ ሐን መራቀበት ክምሰል አተው ልሸራሕ። ዲብ ሱርያ እብ ሕኩመት ለዐድ ክምሰል ጀረ እብ ድወል ምውዳቅ ጸሓይ ልሸራሕ ለጸንሐ ህጁም ጋዝ ስሙም ለልትፈብረከ ክምሰልቱ ሕኩመት ሩስያ እብ ድግማን ሸርሐት። ውዘራእ ካርጅየት ወድፋዕ ሩስያ ዲብ ዮም 22 ዩንዮ ዲብ መዲነት ሞስኮ እተ ሀበው ሸሬሕ፣ ለህጁም እብ ሰልሓም ሐሽምት ክምሰል ገብአ ወእግሉ ለለትሐዘ አላት ዲብ ድወል ምውዳቅ ጸሓይ አውሮፓ ልሸቀ እግሉ ክምሰል ለአፍሀመው። ለሓለት ዲባ መዲነት ዲማ ክምሰል ረከበት እንዴ ሐበረው ለሰብ ሰልጠት፣ እሱወ ሐሽም ሰልሓም ክምሰል ናፈዐ እግል ልደረስ ክምሰልቱ አትአመረው። ህጁም ጋዝ ስሙም ሱርያ እግል ልደረስ ለትየመመ ሐሽም እንዴ ሐድረ እስክ ተሕቂቃቱ ኢወዴ፣ እብ ሕኩመት ሱርያ ክምሰል ገብአ ሸርሖ ዲብ ሀለው፣ ምህነቱ ለኢሳምሕ እግሉ ቀራር እት ትብል ሕኩመት ሩስያ ክምሰል ነክረቶ ልትአመር። ሩስያ ለቀድረት እብ ጋዝ ለአለበ ጅሀት ተሕቂቃት እግል ልግበእ እተ ትትላከ ክምሰል ጸንሐት ተቃሪር ለአፍህሞ። አንፋር መነዘመት መፎድየት ወመስድረት ብትሮል ላቲን ድወል በህለት ኦፔክ ፍርያተን እግል ለዓብያ ዲብ ውፋቅ በጽሐያ። ውቁላም ሰብ ሰልጠት ለድወል ዲብ ዮም 22 ዩንዮ ዲብ መዲነት ቫና ናይ ኦስትርያ ዲበ ወደወ ልቃእ ፍርያተን ዲብ አምዕል እብ ሐቴ ሚልዮን በርሚል እግል ልዕብ ፋህመው። ሀደፍላ ምንመ አንባትላ መጽእ ወርሕ ዩልዮ ዲብ ፍዕል ለልውዕል እትፋቅ እብ ሰበብ ሕዳን እተይ ለመጽእ ኢመሳዋይ ዐውል እግል ሀወኖት ክምሰልቱ ሸረሐ። ለድወል ዐውል ብትሮል ዲብ ዕዳጋታት ዐለም እግል ለአስንያ ዲብ ሰነት 2016 ፍርያተን ክል አምዕል እብ 1.2 ሚልዮን በርሚል እግል አንቅሳ ክምሰል አተፈቀያ ወሻቅያ እቡ ክምሰል ጸንሐያ ልትአመር። ምናተ ክምሰል ከለ ሊብያ ወቬንዙዌላ ለመስላ መፍርየት ድወል እተን ሰበት ሀጎጋ ዲብ ዐውል ብትሮል ኢመሳዋይ እግል ልትርኤ ክምሰል አንበታ ተቃሪር ለአፍህሞ። ሜርሐት ሩስያ ወግብለት ኩርያ ዲብ ዮም 22 ዩንዮ ዲብ መዲነት ሞስኮ እንደ ማህበረው ክልኢተን ለደውለት ለከስስ ጋራት ዲቡ ሀድገው። ርኢስ ቭላዲሚር ፑቲን ወርኢስ ሙን ጃን ኢን ዕላቀት ዲፕሎማስየት ዲብ አዳቀቦት እግል ልክደሞ ክምሰልቶም ሐበረው። እምበል እሊ ለሜርሐት መሻክል ሽብህ ጀዚረት ኩርያ እብ ሰላም እግል ልስከብ ገብእ ለሀላ ወራታት ገጽ ቀደም እግል ልሄርር ክምሰል ከድሞመ ሸርሐው። ሩስያ ለመሻክል እግል ተአስክብ ወድዮ ለህለ ጅህድ እንደ ሐመደ ርኢስ ግብለት ኩርያ፣ ርኢስ ናይ ሩስያ ዝያረቱ ሐኮመ አትመመ፣ ዲብ ሜክሲኮ ዝያረት እግል ሊደ ክምሰልቱ ህኒ እብ ተውሳክ ሸርሐ። ሓይሳም ወሓይሳት መተቅብለት ናይላ ሰዓት አክባር እትለ ተምም ሀላ፣ ምስለ ተሌ በርናምጃት ምሴት ኬር ወበርከት።